መርሐባ ብኩም እት ቀበት ዐድ ወእት ካርጅ ለህሌኩም ሓይሳም መተቅብለትና፣ ምን እሊ እንዴ ትሌና ለእግል ዮም ዱሉይ ለህለ አክባር እግል ንቀድም እግልኩም ቱ። ዲብ እሊ ዲብ አክባር ለጸንሕ ምስልኩም አሚነ ሀይሌ። ከሰልፍ ክሉ አርእስ አክባር። ዮም እት እባ ገብአ ብሑሳት ላቦራቶሪ 35 መዋጥን ኮሮና ቫይረስ ራክቦም ሀላ። መዲነት አቁርደት መባኒሃ ገዲም እብ ዋጅብ እግል ልትሐፈዝ ሊካት ቀደመ። እት ዶል ካርጅ እብ እስትሽሃድ ምሕርበት ገዳይም በራምጅ ፊቃዶ ገብአ። ቻይና ስያደታ ውሕደታ እግል ተአድምን ምስዳር ክምሰል ነሲእ ሐዘረት። መስኡል መአሰሰት መራቀበት ጣቀት ነወውየት ምስል ሰብ ሰልጠት ኢራን ሀድገ። ቅወት አምን ኡጋንዳ እበ ወዴቱ ዐመልያት ሰቡዕ ሸክ ለገብአ ዲቦም ቀትለት። ምን አርእስ አክባር እት ተፋሲል አክባር። ዮም እት መራክዝ ክልኩል ወመራክዝ ፍሑስ አቅሊም ምግብ፣ ግብለት ወጋሽ ባርከ እበ ገብአ ፍሑሳት ላቦራቶሪ 35 መዋጥን ኮሮና ቫይረስ ክምሰል ረክበዮም ተአከደ። ህቶም 17 ምን አቅሊም ምግብ በህለት ሰማን ምን መርከዝ ክልኩል፣ ስዕ ምን መራክዝ ፍሑስ ዲብ ገብኦ፣ ሰለስ ምን አርበዕተ አስመረ፣ ሰለስ ምን ምግብ መዲነት ኦር ዎሮት ህዬ ምን ቲራቮሎ፣ መዓስከር ደንደን፣ መዓስከር አልጌን ወፓራዲዞ። እተ ክምሰልሁመ፣ 15 ምን መራክዝ ፍሑስ አቅሊም ግብለት በህለት ሰማን ምን መንደፈራ፣ ሐምስ ምን ድባርባ፣ ኦር ዎሮት ህዬ ምን ማይምኔ ወዐዲ ቀይሕ። ሰለስ ምን መራክዝ ፍሑስ አቅሊም ጋሽ ባርከ በህለት፣ ክልኦት ምን ግርማይካ ወዎሮት ምን ባረንቶ ቶም። እሊ ክእነ ዲብ እንቱ፣ ኮሮና ቫይረስ እንዴ ረክበዮም፣ ዲብ እስብዳልያት መርዐት ገብእ እሎም ለጸንሐው 17 መዋጥን እንዴ ሐየው ትሳርሐው። እብ አሳስ እሊ፣ ዓም ብዝሔ ለኮሮና ቫይረስ ለረክበዮም መዋጥኒን፣ አስክ እላ 7223 ባጽሕ ህለ። 6982 ምኖም እንዴ ሐየው ለትሳርሐው፣ 55 ለትወፈው፣ ወ186 አስክ እለ ሐን መራዐየት ለህለው ቶም። ውዛረት ዓፍየት፣ 23 ኖቨምበር ሰነት 2021። እት አቁርደት ለሀላ ታሪካይ ወመባኒ ገዲም እብ ዋጅብ እግል ልትሐፈዝ ወልስኔ፣ ስካን ለመዲነት እግል ኤሪና እተ ሀበወ ሐብሬ ትላከው። ለአግደ መባኒ መዲነት አቁርደት ዲብ ክፍለት ሰነት 1930ታት ለትበና 100 ሰነት ለወደ ክምሰልቱ እንዴ ሐበረው ለረአዮም ለሀበው፣ ምስል ወቅት ከርብ ወልትደመር ሰበት ሀለ፣ ለከስሳ ጀህት ሕስር እግል ተህቡ እንዴ ትፋነው፣ ምኖም ለልትጠለብ እግል ለአትምሞ ዱልያም ክምሰልቶም አከደው። መባኒ ገዲም መዲነት አቁርደት ምስል ሓለት ጀውላ ባካት ለገይስ ሸክል ክቡብ ክምቡ፣ እብ ጅንሱ ፍንቱይ ክምሰልቱ ሰብ መቅደረት ሸርሐው። መባኒ ገዲም ወናይ ተእሪክ ወአሳር መዲነት አቁርደት እብ ዋጅብ እንዴ ትደረሰ፣ ለደረጀት ሐሳሲት ለህለ ለሰነ እቡ አግቡይ እግል ለህሌ፣ እግል ልስኔ መባድራት እግል ትትነሰእ ወእግል ልስኔ እንቡት ክምሰል ሀለ፣ ምን ፈርዕ ዓዳት ወርያደት እዳረት እቅሊም ጋሽ ባርከ ለትረከበት ሐብሬ ተአፍህም። እት ቤልጁም፣ ሆላንዳ ወእስራኤል ለነብሮ ኤረትርይን እብ እስትሽሃድ ምሔርበት ገዳይም አልአሚን መሐመድ ስዒድ ወብርጋዴር ጀነራል ነጋሽ ተስፋጽዮን በራምጅ ፊቃዶ ወደው። እት ብራስለስ ቤልጁም፣ ምዋጥኒን ዲብ ሰፋረት እንዴ መጸው፣ ዲብ ስጅል ፊቃዶ ፌርመቶም ከረው። እተ መዲነት ለመርከዞም ሱፈራ ለትፈናተያ ድወልመ፣ ዲብ ሰፋረት ኤረትርያ ኤማን ወሰብር ለሀበኩም ልእከት ነድአው። እት ሆላንዳ መዳይን ዘሄግ፣ ሮተርዳም፣ አምስተርዳም ወአምርስፎርት ለነብሮ ኤረትርይን፣ ሽመዕ እንዴ አብርሀው ሹሀዳሆም እብ ሐበን ፋቅደው። ሙሽተርከት ዝክርያቶም ሐቆ ሸርሐው፣ እብ እስትሽሃድላ ምሔርበት ምንመ ሐዝነው፣ እባ ልሳነኑ ለአለቡ ዶሮም፣ ስሙዶም ወፈራሰቶም ክምሰል ልትሐበኖ እንዴ ሐበረው፣ አማነት ሹሀዳ እግል ለአትምሞ ገለዶም አትሓደሰው። እሊ ክእነ ዲብ እንቱ፣ አንፋር ጃልየት ኤረትርይን ዲብ ደውለት እስራኤል እብ አመቱ ኢተአመረት እስትሽሃድ ሰክረተር ጀብሀት ሸዕብየት እግል ዲሞቅራጥየት ወዐዳለት ምሔርባይ አልአሚን መሐመድ ስዒድ ወብርጋዴር ጀነራል ነጋሽ ተስፋጽዮን ሐዘኖም እንዴ ሸርሐው፣ ዲብ አምጽኦት ሕርየት፣ ሕፍዘት ስያደት ወብና ወጠን ለወደው ዶር ክምሰል ልትሐበኖ እቡ ለሸርሐቱ በርናምጅ ነዘመው። እት ምዴርየት በሪክ በቃዐት ሙደርሲን ወደረሳ እግል ልትደቀብ ገብእ ለጸንሐ ጅህድ ለለአትናይት ፍገሪት ትትረከብ ምኑ ክምሰል ህሌት መክተብ ውዛረት ተዕሊም እተ ምዴርየት ሸርሐ። መስኡል ለመክተብ ሙደርስ ሀብቶም ተወልዴ እግል ኤሪና እተ ሀበየ ሐብሬ፣ ዲበ ምዴርየት ምን ረውዳት እስክ ካልኣይት ደረጀት ዲበ ህለየ መአሰሳት ተዕሊም ለሸቁ ሙደርሲን፣ ዲብ ሰነት እስክ ስስ ዶል ተእሂል ክምሰል ልትሀየቦም እንዴ ሐበረ፣ እሊ ዲብ በቃዐት ለልትሀየብ ምህሮ ዶር ዐቢ ቀድም ክም ሀለ አብርሀ። ዕላቀት መዳርስ ዋልዴን ወዋልዴን ለልትርኤ ድዕፍ ዲብ ፈረጎት ክምሰል ሰደ እንዴ ሐበረ ህዬ፣ ዋልዴን ዲብ ተዕሊም ትገብእ ለህሌት ክሰት ረአስማል እንዴ ፈሀመው መዓወነቶም እግል ለአታላሉ ትፋነ። ምዴርየት በሪክ ዝያድ 15,000 ደራሳይ ለለአደርሰ 24 መድረሰት ብእተ። እት ምዴርየት ድባርባ እብ ደረጀት ምዴርየት ለትነዘመ፣ ዲብ አደቀቦት ተዕሊም እብ ዓመት ፍገሪት ደረሰ ምግባይ ደረጀት ህዬ ፍንቱይ ለረከዘ መሕበር ጎማት ገብአ። ዲበ ሙደራእ መዳርስ፣ ሙሽርፊን፣ ሙደርሲን፣ መስኡሊን እዳራት ደዋይሕ ወልጃን ዋልዴን ለሻረከው እቱ መሕበር ጎማት፣ መስኡል መክተብ ተዕሊም ዲብ ምዴርየት ድባርባ ሙደርስ ዑቅበ መለስ፣ ዲብ ሰነት ድራሰት 2019 ወ2020፣ ዲብ እምተሓን ሳምናይ ፈስል ምነ ሻረከው ደረሰ፣ ለ32 ምእታይት ሌጠ ክምሰል ሐልፈው እንዴ ሐበረ፣ ለመሻክል እንዴ ትፈረገ ሐል እግል ልትባሰር እሉ ዋጅብ ክምሰልቱ ሸርሐ። ሙሽተረከት ሐቆለ ወደው ህድግ ለመሻክል ዲብ ድዕፍ ዕላቀት ስላስየት መሕገዝ አላት ተዕሊም፣ ኢመትሐሰር ደረሰ፣ ሙደርሲን ወእብ ጀህት ሙደራእ ለልትርኤ ኢሀለዮት መራቀበት ትሩድ ለከምክም እግል ልግበእ ክምሰል ኢቀድር እንዴ ሐበረው፣ ክሎም ጀሃት ሕኩመት ወሙጅተማዕ መስኡልየት እንዴ ረፍዐው፣ እበ ተስትህል እግል ልትከደም እቱ ክምሰል ወጅብ አፍሀመው። እት ፈርዕ ውዛረት ተዕሊም እቅሊም ግብለት መስኡል ተዕሊም አሳሲ ሙደርስ ተወልዴ አብርሀም እተ ቀደመያ ከሊመት ከቲመ፣ ሙደርሲን ወዋልዴን ሕበር እግል ሰፋየት ተዕሊም ወተቅይር እግል ልክደሞ ትፋነ። እት ግንዳዕ አህምየት መታብዐት ቀደም ወግረ ወሊድ እት ዓፍየት እማት ወአጀኒት ለትከስስ መሓደረት ተህየበት። እተ ውዛረት ዓፍየት መስኡል ዓፍየት ገሮብ ወሊድ አሰይድ ኤፍሬም ዝብኣይ፣ ዲብ ወክድ ዕምስነ ለሳድፍ መእረር፣ ነዚፍ፣ ውላደት ቅርዓት ወደቅጥ ደም ለሰብቡ ብቆት እብ ፋይሕ ሐቆ ሸርሐ፣ እሊ እግል ትከረዕ ወዓፍየተን ወዓፍየት ዐሉቀን እግል ትትሐፈዝ፣ እማት ምን ልውሕድ ሰማን ዶል ዲብ መአሰሰት ዓፍየት እግል ለትቀባብላ ወሓለት ዓፍየተን እግል ልታብዓ መክራ። እትሊ መጃል እሊ፣ ፈሀም ሙጅተማዕ እብ ዓመት ናይ ጼዋ ቤት እብ ፍንቲት እግል ልዕቤ ምህም ክምሰልቱ አፍሀመ። ዲብ ፈርዕ ውዛረት ዓፍየት አቅሊም ቅብለት በሐር ቀያሕ መስኡል ዓፍየት ዓይላት አሰይድ ሙሳ ኑር ሕሴን እብ ጀህቱ፣ ኢመትከምከም ደገጊት ምን አግደ መታክል ሰበት ቱ፣ ልጃን ዓፍየት እም ወጅነ ዲብ አህምየት መትከምከም ደገጊት ወመሻክል ዐዋዲ ዴረት አትፋዝዖት እግል ሊደያ ትፋነ። ሙዲር ምዴርየት ግንዳዕ አሰይድ ዑመር የሕያ፣ እብ መዓውነት ጀሀት ውዛረት ዓፍየት ወእዳራት ገብእ ለሀለ አትፋዝዖት ለለአትናይት ፍገሪት ትረከብ ምኑ ክምሰል ህሌት እንዴ ሐበረ፣ እበ ለትረከበት ፍገሪት ዶር መስኡሊን እዳራት ደዋይሕ ወልጃን ዓፍየት እም ወጅነ እግል ልዕቤ አትፋቀደ። ሙሽተርከት እብ ጀህቶም፣ ዲብ ክለን ዕያዳት ዐመሲ ለጸንሐቱ መራክዝ እግል ልዳሌ፣ ሸዐብ ለልትከምከመ እቱ ድዋር ወአገንቡሳ ዕያደት እግል ትትበነ እቱ፣ ወዐመሲ ዲብ መአሰሰት ዓፍየት እብ ሰዳየት ሰብ ምህነት እግል ልትፈረጃ መታብዐት እግል ትግበእ ለልብል ረአይ ቀደመው። ሓይሳም ሙተቅብለትነ፣ አስክ ለለትቀደመ አክባር ቀበት ዐድ ቱ ለዐለ፣ አዜ ለእቱ ነዐዴኩም አክባር ካርጅ ቱ። አምሪካ አምነ እብ ሐምረጎት አምን ኤስያ ለትሐመ ቻይና፣ ስያደታ ወውሕደታ እግል ተአድምን ምስዳር ክምሰል ትነስእ ሐዘረት። ቻይና እሊ ተሕዚር ለሀበት አምሪካ ዮም 23 ኖቨምበር እብ ማይ ጀዚረት ታይዋን መርከብ ሐርብ ክምሰል ሐለፈት ሐቆለ ሐበረት ቱ። ለሐዘ ሰበብ እት ትብል ለሸርሐተ ምስዳር፣ አምን ለባካት እት ብቆት ለካሬ ክምሰልቱ ለሸርሐት ቻይና፣ ለተጠውራት ትታብዑ ክምሰል ህሌት አትአመረት። አምሪካ እብ ማይ ጀዚረት ታይዋን መራክብ ሐርብ ተሐርክ ለህሌት ሰልፋ ክምሰል ኢኮን ተቃሪር ዲብ ለሐብር፣ ቻይና ትትቃወሙ ክምሰል ጸንሐት ሸርሐ። ቻይና ጀዚረት ታይዋን ሐን ስያደተ ክምሰልተ ተሐብር። መስኡል መአሰሰት እድንያይት መራቀበት ጣቀት ነውየት ራፊኤል ግሮሲ፣ ዲብ ቀድየት በራምጅ ነዊ ኢራን ምስል ሰብ ሰልጠት ለዐድ ሀድገ። እትሊ ዮም 23 ኖቨምበር ዲብ መዲነት ጠህራን ለገብአ ህድግ፣ እብ ሰበትላ ትባጽሐት እትፋቅየት ለትሸርሐ ሐብሬ ምንመ አለቡ፣ ዲብ ናይ ሕበር መፍሀመት እግል ልትበጻሕ ለለአቀድር ህድግ ክምሰል ገብአ ራፊኤል ግሮሲ ሐበረ። እሊ ፍንጌ ኢራን ወእድንያይት መአሰሰት መራቀበት ጣቀት ነውየት ለገብእ ህድግ፣ እትፋቅየት ነውየት ኢራን እበ ከስስ ለትመጽእ ዮም 29 ኖቨምበር እት መዲነት ቪየና ኦስትርያ እግል ልግበእ ኢቱን እተ ህለ አርድየት ህድግ እግል ለአጥፍሕ ክምሰል ቀድር ትሸርሐ። ኢራን ዲብ ጠወረት ዩራንየም ሸቄ ክም ህሌት ተሐመ ለጸንሐት መአሰሰት መራቀበት ጣቀት ነውየት፣ እትሊ ወክድ እሊ ለቀድየት እብ ገበይ ሰላም እግል ትጸበጥ ጀርብ ክምሰል ህሌት ምን ቅሩብ ለደለወ ሙተቅብለት ለሐብሮ። ለትመጽእ ዮም 29 ኖቨምበር ዲብ ቪየና እተ እግል ልግበእ ኢቱን ለህለ ህድግ፣ ፈዓልየትለ ዲብ ሰነት 2015 ለትባጽሐት እትፋቅየት ቀደም ለልአብል እግል ልግበእ መስኢት ህለ። ለፍንጌ ኢራን ስስ ድቅባት ድወል ለትባጽሐት እትፋቅየት፣ አምሪካ ዲብ ኢራን ለቀረረቱ መኔዕ እግል ትርፍዑ፣ ኢራን ህዬ ቅያስ ወራታት ነወዊ እግል ተንቅስ ለልብል ንቃጥ ብቱ። ምናተ፣ ዲብ ሰነት 2018 ምና እትፋቅየት ረስሚ ለፈግረት አምሪከ፣ ዲብ ኢራን መኔዕ እብ ትሉሉይ ትቀርር ክምሰል ጸንሐት ተቃሪር ለአፍህም። ናይ አክር ከበር ዩጋንዳ። ቅዋት አምን ዩጋንዳ ምስለ ዲብ ክፍለት ናይ እሊ ወሬሕ ዲብ መዲነት ካምፓላ ለገብአ ህጁም እርሃብ ዕላቀት ለቡ ጋራት እበ ወዴቱ ዐመልያት ሰቡዕ ሸክ ለገብአ ዲቦም ክምሰል ቀተለው አትአመረት። እምበል እሊ፣ እተ ዐመልየት 106 ብዕዳም ክምሰል ጸበጠው ወለዐመልየት አስክ እላ እግል ተአተላሌ ክምሰልቱ ሰብ ሰልጠት አምን ኡጋንዳ ሕቡራም ህለው። ዲብ ዮም 16 ኖቨምበር እበ ገብአ ሰለስ ህጁም ቀናብል፣ ሰቡዕ ነፈር ክምሰል ቀተለው ወ37 ክምሰል ጃርሐው ተቃሪር ዲብ ለሐብር፣ ሐሽም ዳዕሽ መስኡልየት ለህጁም ክምሰል ረፍዐ ለአፍህም። ሕኩመት ዩጋንዳ ዛህራት እርሃብ እግል ትጋብህ ዐመልየት ክምሰል ወዴ ሐቆላ ሐደስ ሕብርት ክምሰል ዐለት ልትፈቀድ። ሓይሳም ሙተቅብለትነ ለእግሎም ድሉይ ለዐለ አክባር ቀደም ተምም። አርእስ አክባር እብ ድግማን። ዮም እበ ገብአ ፍሑሳት ላቦራቶሪ 35 መዋጥን ኮሮና ቫይረስ ራክቦም ሀለ። መዲነት አቁርደት መባኒሀ ገዲም እብ ዋጅብ እግል ልትሐፈዝ ሊከ ትቀደመ። እት ድወል ካርጅ እብ እስትሽሃድ ምሔርበት ገዳይም በራምጅ ፊቃዶ ገብአ። ቻይና ስያደታ ውሕደታ እግል ተአድምን ምስዳር ክምሰል ነሲእ ሐዘረት። መስኡል መአሰሰት መራቀበት ጣቀት ነወውየት ምስል ሰብ ሰልጠት ኢራን ሀድገ። ቅዋት አምን ዩጋንዳ እበ ወዴቱ ዐመልያት ሰቡዕ ሸክ ለገብአ ዲቦም ቀተለው። ከገድም ሓይሳም ሙተቅብለትነ መታበዐትኩም ዲብ ነሐምድ፣ ለእግል ዮም እዱልያም ለዐልነ አክባር ቀበት ዐድ ወካርጅ ዲብ ልታም ሀላ። ተሐምድ።